መርሐባ ብኩም ሐይሳም ወሐይሳት መተቅብለትና ምን ተለቪዝዮን ኤርትርያ ሰላመቼ ዲብ እቀድም፣ እግል እለ ሰዓት ለልዳለ አክባር እቀድመኩም። ሰልፍ አርእስ አክባር። ረኢስ ኢሳያስ ዲብ አቅሊም ሻንዚ ለሀላ ጥዉር ቴክኖሎጂ ዐማር ሐርስ ወማይ ዐፋ። 8 ሰብተምበር እድንያይት አምዕል አብደዮት ቅዌት ዘከረት። 25ይ መህረጃን ኤርትርይን ስካን ቶሮንቶ ካናዳ እብ ነያረት ሰርገላ። ዲብ ተልአቢብ ክርየት ምን ሰልጠት ለጠልብ አሴራር ሰላም ገብአ። ዩክረይን ወሱክ ሰዳይት ዐስከርየት ትረክብ። ዲብ ግብለት ኮርያ አሴራር ሰላም መትሐምራግ ሓለት ጀው ገብአ። ተፋሲል አክባር። ረኢስ ኢሳያስ አፈወርቂ ዲብ አቅሊም ሻንዚ ለሀላ ጥዉር ቴክኖሎጂ ዐማር ሐርስ ወማይ ዐፋ። ተፋሲሉ ምን መንሱር ዑስማን። ርኢስ ኢሳያስ አፈወርቂ፣ ጥዉር ቴክኖሎጂ ዐማር ሐርስ ወማይ እግል ልዕፌ፣ ማሌ 7 ሰብተምበር ዲብ አቅሊም ሻንዚ ናይ ቻይና ጀውለት ወደ። ርኢስ ኢሳያስ ወምስሉ ለሳፈረ ሐሽም ዲብ ጀውለቶም፣ ዲብ ጠወሮት ቴክኖሎጂ ሐርስ ለትከድም መአሰሰት ሐርስ ያንግ ሊንግ ወመዕሐድ ጠወሮት ማይ ለኢለአበዴ አብሳራት ሐርስ ሸሪከት መካይን ሻንዚ ክምሰልሁመ፣ ዲብ መአሰሰት ፈርያት ጣቀት አክደር ሎንጊ እንደ በጽሐው ተውዴሕ ተህየበዮም። ዲብ ዐሲመት ናይለ አቅሊም ላተ ሺያን ህዬ፣ ርኢስ ኢሳያስ ምስል ሓክም አቅሊም ሻንዚ ዙ ጋንግ እንደ ትራከበ ሀድገ። ኤረትርያ ወቻይና ተእሪካይ ወስትራቴጅያይ ዕላቀት ክም በን ለሸርሐ ሚስተር ዙ፣ እለ ዕላቀት እላ ምን ሰነት 2022 ዲብ ለትወቀለት ደረጀት ክም በጽሐት እንደ ሐበረ፣ አቅሊም ሻንዚ እግለ ርኢስ ኢሳያስ ወርኢስ ሺ ጂንፒንግ እት ለወደዉ ህድግ ለትበጽሐ እትፋቃት እግል አከዶት መዳሊት ታመት ዋዲ ክም ሀለ ሸርሐ። ርኢስ ኢሳያስ ህዬ ለገብአት እሉ ከብተ ፋይሐት ሐቆ ለሐመደ፣ ኤረትርያ ወቻይና ናይ ዝያድ 60 ሰነት ዕላቀት ወመናፍዕት ሕበር ክም በን እንደ ሸርሐ፣ ቻይና ስጅልቱ ለህሌት ተጠውር እብ ክሉ ጀዋንቡ ሰእየት ቀር አፍሪቀ ጋብአት ክም ህሌት ወደሐ። ዲብ ደንጎባ፣ ሓክም አቅሊም ሻንዚ እግል ሕሽመት ርኢስ ኢሳያስ ወምስሉ ለሳፈረ ሐሽም ሕድርኖት ድራር ወደ። ዲብ እንክር ቅብለት ምውዳቅ ጸሓይ ቻይና ለህለ አቅሊም ሻንዚ፣ ሐድ 200,000 ሙረበዕ ኪሎ ምትር መትወሳዕ ለቡ ወ4 ሚልዮን ሸዐብ ለነብር ዲቡ እት ገብእ፣ ዝያድ 110 ጃምዓት ወኩልያት ክምሰልሁመ ሐድ 5000 መራክዝ ብሑስ፣ ሸሪካት አዳለዮት ነብረ ክምሰልሁመ ሸሪካት መካይን ወብዕድ ልትረከብ ዲቡ። ቅዌት እግል አብደዮት ገብእ ለሀላ ጅህድ ሕበር ለትትሐመድ ፍገሪት ትትረከብ ዲቡ ክምሰል ህሌት፣ ዲብ ውዛረት ተዕሊም መስኡል ፈርዕ ስታቲባት ወጠወሮት መንሀጅ ምህሮ እግል ዐባይ አሰይድ ትካቦ አይሙት ሐበረ። እብ መናሰበት 8 ሰብተምበር እድንያይት አምዕል አብደዮት ቅዌት እግል ኤሪና እተ ለሀበየ ሐብሬ፣ ዲብ ሰልፍ ሕርየት 80 ምእታይት ለዐለ ዐደድ ቅዌት እትለ መደት እለ፣ ዲብ 20 ምእታይት ክምሰል ትከራ እንደ አሸረ፣ እት ሰነት 2015 ወ16 ሐድ 38,000 መዋጥን እብሊ በርናምጅ እሊ ድሩሶም ታብዖ ዲብ ሀለው፣ እት ሰነት 2018 ወ19 ለዐደድ ዲብ 44,000 ክምሰል ትወቀለ፣ ወ81 ምእታይት ድሩሶም እብ ዋጅብ ክምሰል አትመመው ወደሐ። በርናምጅ ዐረዮት እበ ለከስስ አሰይድ ትካቦ ዲብ ዋጅብ ናይ አንበቶት ድሩስ ዕምሮም ዲብ ድዋሮም አብካት ምህሮ ለኢረክበው ዲብ ዕምር 9 አስክ 14 ሰነት ለህለው አጀኒት ለልትሀየብ በርናምጅ ክምሰልቱ እንደ ሐበረ፣ ዲብ ሰነት ድራሰት 2007 2008 እንደ አንበተ፣ ዲብ አቃሊም ጋሽ በርካ፣ ዐንሰበ ክምሰልሁመ ቅብለት ወግብለት በሐር ቀያሕ ገብእ ክምሰል ጸንሐ፣ ወምን እሊ እንደ ትበገሰው ዲብ ለትወቀለት ደረጀት ለበጽሐው ደረሰ ክምሰል ህለው አከደ። ዲብ ዐድና ዐደድ አብደዮት ቅዌት ዲብ ዕምር 15 አስክ 24 ሰነት 94 ምእታይት ክምሰል በጽሐ፣ ሀደፍ ናይ ሰነት 2030 እግል አስበቆት ህዬኒ 60 ምእታይት ክምሰል ተርፍ እንደ ሐበረ፣ ኩሎም ሙሽተርከት እትሊ ጋር እሊ እብ ለትወቀለት እግል ልሽቀው ትፋና። አሰይድ ትካቦ፣ አብደዮት ቅዌት ወበርናምጅ ዐረዮት እንደ ቀርአከ ወከተብከ ቀዲር መብደእ እንደ ኢኮን፣ ናይ ደንጎበ ሀደፍ ክምሰል ኢኮን እንደ ወደሐ፣ አብካት ምህሮ ለኢረክበው አጀኒት ወዐባይ እግል እሊ እግል ልርከቡ ጀሃት ሕኩመት ወመሓብር ዶረን እግል ልወቅላ ተሐሰበ። 8 ሰብተምበር እድንያይት አምዕል አብደዮት ቅዌት እብ ደረጀት ወጠን 23ይት ኢነታ፣ እብ ደረጀት ዓለም ህዬኒ 59ይት ኢነታ ትትዘከር ህሌት። 25ይ መህረጃን ስካን ቶሮንቶ ካናዳ፣ ክምሰልሁመ ዝክረት 50 ሰነት መትአንባት መህረጃን ቦሎንያ፣ ደማነት ሰላም እብ ሰባተት ሐንቴ ለትብል ስቅራት፣ ምን 31 ኦጎስት አስክ 2 ሰብተምበር እብ ነያረት ሰርገላ። እትሊ ሐድ 15,000 ምን ካናዳ፣ አሜሪካ ወኤውሮጳ ለመጽአው መዋጥኒን ወመሳኒት ኤርትርያ ለሐድረው መህረጃን፣ ጽበጥ ዓዳት ለቡ ቀወሺ ትጃረት፣ ቂሾት መሕበር ወጠን አዋልድ አንሳት፣ ቂሾት ጅንስየት ካናዳ ለቡ ሙጅተማዕ ኤርትርያ፣ ዲብ ቶሮንቶ ወድዋራ ሰሚናራት ሸዐብ፣ ወራታት ርያደት ወዕፈ ዓዳት ለከምክም ዐላ። ዲብላ ናይ መክሰቲ ዓደት መስኡለት መክተብ ዓም ቆንስል ኤርትርያ ዲብ ካናዳ አሰይዳ አማረሽ መብራቱ፣ ናይ ሕሽመት ዕዙም ዶክተር ተስፋይ አርዓዶም፣ ክምሰልሁመ ወዚር ካርጅየት ዐማር ካናዳ አሕመድ ሑሴን ሓድራም ዐለው። አሰይዳ አማረሽ ዲበ አስመዐተ ከሊመት፣ መህረጃን ዮም ዓመት ምስል ዝክረት 63ይት ሰነት ኢነት መትአንባት ንዳል ስላሕ ሸዐብ ኤርትርያ እብ ግብአተ ክልኤ ዒድ ክምሰልቱ እንደ አሸረት፣ መሻረከት ለሻረከው ጀሃት ሐምዴሃ ቀደመት። መስኡል መመቅረሓይት ለጅነት ዓያድ ካናዳ ሰይድ ተመስገን ሐይለአብ እብ ጀህቱ፣ ነያረት መህረጃን ዮም ዓመት ፍገሪት መጋብሀት ትሩድ ሰበት ቱ፣ እሊ ናይ መጋብሀት ምራድ ወሰዋልፍ ወዲብለ መጽእ እብ ለትወቀለት ክምሰል ለአተላሌ ደማነትታ ሸርሐት። ዲብ መህረጃን ዮም ዓመት አዋልድ አንሳት እብ ዓመት፣ አንፋር መሕበር ወጠን አዋልድ አንሳት ህዬ እብ ፍንቱይ፣ ክምሰልሁመ ሸባባት ቶሮንቶ ወድዋራ ለወደው መሻረከት ውቁል እብ መመቅረሓይት ሽቅል ወመሻረከት ሐምዴ ረክበት። ዲብ እቅሊም ዐንሰበ እግል ሙደራእ ወመመቅርሐት ሽቁል ሙዲርያት ወእዳራት ደዋይሕ ክምሰልሁመ እግል መስኡሊን መሓብር ወጠን ሸባብ ወደረሰ ኤርትርያ ምን ዮም 28 ኦጎስት አስክ 4 ሰብተምበር ዲብ ሐረት ኩልየት ሐርስ ሐመልማሎ ተእሂል ማርሒት ወእዳረት ተሀየበ። ለእብ መዓወነት እዳረት እቅሊም ዐንሰበ፣ ጀብሀት ሸዕብየት እግል ዲሞቅራጥየት ወዐዳለት ወመሕበር ወጠን ሸባብ ወደረሰ ኤርትርያ ለገብአ ወ53 አዋልድ አንሳት ለልትረከቦ ዲቦም 291 ደረሳይ ለሻረከው ዲቡ በርናምጅ፣ በቃዐት እዳረት እግል አተረዶት ወተጃርብ እግል መትባዳል፣ ክምሰልሁመ እትጃህ ለለአጸብጥ ቅወት ወአፍካር እግል ልትረከብ ለትነዘመ ክምሰልቱ፣ ሙዲር ዓም ቅስም እዳረት ወማልየት እቅሊም ዐንሰበ ኮሎኔል ክብሮም ንርአዮ ሐበረ። ለተእሂል እብትዳኢ አምር እዳረት ወቅት፣ ግሩሽ፣ ሙምተለካት ወእዳረት አዳም፣ ተጃርብ እዳረት ሸዐብ፣ ዲብ መደት ንዳል አምር ተንዚም ወአብሳራቱ፣ ንቃሽ ንዛም እዳረት ሙጅተመዕ፣ ሐብሬ፣ ፈልሰፈት እዳረት፣ ክምሰልሁመ ዶር ሸባባት አዋልድ አንሳት ዲብ ዐማር ለልብል ወብዕድ አርእስ ለከምክም ዐለ። ሓክም እቅሊም ዐንሰበ ሰፊር ዐብደለ ሙሳ ዲብ ደንጎበ፣ አርዛቅ መቅደረት አዳም ጠወሮት ምንለ ሕኩመት እብ ሕስር ለትከድም ዲቡ ክምሰልቱ እንደ ሐበረ፣ ደረሰ እበ ረክበው ድሩስ ዲብ ዐውቴ ለተኤተነ በርናምጃት ሽቁል ዶሮም ምህም እግል ልግበእ ክምሰል ቡ አትፋቀደ። ዲብ ዐዲ ቀይሕ ዲብ መትበርዖት ደም ለሀላ ፈሀም ወፈዛዐት እግል ወቀሎት፣ እት ዮም 2 ሰብተምበር ዲብ እዳረት ዳሕየት ሀዳሙ፣ ሕሽምሌ፣ ሐይነባ ወዑናቡር አትፋዝዖት ገብአ። ሙዲር እስብዳልየት ዐዲ ቀይሕ ሰይድ ክብሮም ሽማ ንጉስ፣ ሐዞት መትበረዐት ደም እብ ዓመት፣ እብ ምራድ ኖስ ወመትበረዐት ደም ህዬኒ እብ ፍንቱይ ተውዲሕ ቆላ ሀበ። አህዳፍ መሕበር ወጠን ሰብ ምራድ ኖስ መትበረዐት ደም ዲብ አስበቆት ጽበጥ ወጠንያይ ባንከ ደም እግል ረዘቆት ጅህድ ትሩድ ገብእ ክምሰል ሀለ ሐበረ። አሰይድ ክብሮም ህግያሁ እንደ አትላ፣ ጅንስ ደም ክምሰልሁመ ደም እግል ልትበረዕ ለቀድር ወለኢለቀድር ለከስስ ተውዲሕ ፋይሕ ቀደመ። መስኡል ፈርዕ ሰብ ምራድ ኖስ መትበረዐት ደም ዲብ ሙዴርየት ዐዲ ቀይሕ አሰይድ ኪሮስ ገብረ ማርያም እብ ጀህቱ፣ እብ ለልትበደል ደም ለኢትትበደል አርወሐት እግል አንገፎት ኩሉ አዳም ለሀደፉ እብ ዋጅብ እንደ ፈህመ፣ ዲብ ወራታት መትበረዐት ደም ዶሩ እግል አግደ ትፋና። ነፈር ፈሪቅ ናዲ ቤልጅም ኢንተርማሼ ዋንቲ ላቱ ኤርትሪ ቢንያም ግርማይ፣ ዮም ዲብ ሃምቦርግ ጀርመን እተ ለገብአ ናይ ሐቴ ምዕል ብድራ ሳልሳይ ፈግራ። እትሊ እብ ቤመር ክላሲክ ለልትአምር 177.5 ኪሎ ሜትር ለገልብብ ብድራ፣ ቢንያም ምንላ እብ 3 ሰዓት ወ39 ደቂቀት ወ49 ሳንየት አወላይ እንደ ገብአ ለተዓወታ ወድ ሆላንድ ኦላቭ ኩዌቭ ወቅት እንደ ኢከስርቱ ብድራሁ ለአትመማ። ዲብ እሊ ብድራ ወድ ኖርወይ አሌክሳንደር ክሪስቶፈር ሐምሳይ፣ ወድ ቤልጅም ጃስፐር ፊሊፕሰን ህዬኒ ሳብዓይ ፈግረው። ዮም ዓመት 27ይት ኢነቱ ለገብአ ብድራ ቤምበር ክላሲክ እብ ናይ ካርጅ መሕበር UCI 1.0 ደረጀት ለልትሀየቡ ብድረ ክምሰልቱ ልትአመር። ናይ እሊ ኸበር እሊ ስወር ሰበት ይአቴነ ዐፎነ ዲብ እምብል፣ ዲብ አክባር ካርጅ እግል ንትዐዴ ቱ። ረኢስ ውዘራእ እስራኤል ቤንያሚን ናታንያሁ ምን ሰልጠቱ እግል ልትከረ ለልትላከ ዝያድ 750 አልፍ ነፈር ለሻርከው ዲብ አሰራር ሰላም ዮም 8 ዲሰምበር ዲበ መዲነት ተልአቢብ ገብአ። ረኢስ ውዘራእ ናታንያሁ ምስል ሐረከት ሐማስ እትፋቅ አብጠሮት ዘብጥ እንደ ወዳ፣ ስጀና እግል ልጠለቆ ዶሩ ወደ ክምሰል ኢሀለ ሸክወት እብ ቀደሞቶም መዛሀረት ለፈግረው። ህቶም ሰልጠት ረኢስ ውዘራእ ቤንያሚን ናታንያሁ እግል ሸዐብ እስራኤል ለትነፈዕ ገበይ ትተበዕ ክምሰል ኢህሌትመ ሸክወቶም ቀደመው። እተ ለሐልፈ አምዕሎታት ቅሩብ ዲበ መዲነት ተልአቢብ እለ ለትሸብህ ሊካ ለዐለት እግሉ ፋይሕ ሴራር ሰላም ክምሰል ገብአ ልትአመር። ረኢስ ውዘራእ ነታንያሁ፣ እስራኤል ምስል ሐረከት ሐማስ አብጠሮት ዘብጥ እግል ቲዴ ቀርብ ለጸንሐ ኢማማት ወሊካ ትረፍዱ ክምሰል ጸንሐት ሸክወት ትትቀደም ዲባ። ሕኩመት እስራኤል ዲብ ቅጣዕ ቀዛ ትወድዩ ለህሌት ህጁማት ሐማስ አስክ በዴ ክምሰል ተአተላልዩ ተሐብር ምንመ ህሌት፣ ሀደፍ ለዐመልየት ዐስከርየት ምን ኬን እሊ ለገይስ ክምሰልቱ መሐልሊን ዐስከርየት ጌሞ። አዕዳእ እትሓድ ኤውሮጳ ላተን ጀርመን፣ ዴንማርክ ወሆላንድ 77 ደባባት ለከምክም ውሱክ ሰዳይት ዐስከርየት አስክ ዩክሬን ክምሰል ነድአያ ሐበረያ። እለ ሰዳይት ሐዳስ ዲብ መደት ቅሩብ ዲብ ፍዕል ክምሰል ትውዕል ሐበረያ ድወል፣ ብዕዳት ድወል አዕዳእ እለ ለትሸብህ ምስዳር እግል ልንስአ ተሐሰበያ። ረኢስ ዩክሬን ቭላድሚር ዜሌንስኪ ምን ድወል ሙዳቅ ጸሓይ ወሱክ ሰዳይት እግል ትትሀየቡ ዲብላ ጠልብ ዲቡ ለሀላ፣ ብሪጣንያ ዝያድ 650 ሚሳይል፣ አሜሪካ ህዬ 250 ሚልዮን ዶላር ለዐውሉ ወሱክ ሰዳይት ዐስከርየት ክምሰል ነድኦ ዲበ ለሐልፈ አሌላት ክምሰል ሐበረያ ለልትአመር ቱ። ሜርሐት ሕልፍ ኔቶ ላታ አሜሪካ ዝያድ 100 ቢልዮን ዶላር፣ ጀርመን ሐድ 20 ቢልዮን ዶላር ለልትዋገም ሰዳይት ዐስከርየት አስክ ዩክሬን ክምሰል ነድአያ ተቃሪር ለሐብሮ። እምበል እሊ፣ ለድወል ምስል ዩክሬን እግል ለኢተሐደደ ወቅት ለለአተላሌ ናይ አምን ወዐስከርየት እትፋቃት ክምሰል ወደያ ለልትአመር ቱ። እለ ሐርብ ዩክሬን እንደ ትራየመ፣ አምን ምፍጋር ጸሓይ ኤውሮጳ ዲብ ብቆት እቱይት ለህሌት ሰዳይት እት ፍንገ ሩስያ ወድወል ምውዳቅ ጸሓይ ሐርብ እግል ኢለሀሌቱ ለልትፈረህ። ዲብ ግብለት ኮርያ ሕኩመት መትሐምራግ ሓለት ጀው እግል ጋብሆት ምስዳር እግል ትንሰእ ለልትላኬ ዐስሮታት አላፍ ለሻረከው ዲብ አሰራር ሰላም ዲብ ዮም 7 ሰብተምበር ገብአ። ዲብ ሸዋርዕ መዲነት ሶል እተ ለወደው አሴራር፣ ሕኩመት ለሓለት እግል ጋብሆት ምስዳራት ሰበት ኢትነስእ መሻክሉ እት ወስክ ክምሰል መጽአ ሸክወቶም ቀድሞ። ግብለት ኮርያ ምን ድወል አዕዳእ ሐሸም 20 ለትወቀለ ዐደድ ፈሐም በህለት ለትትነፋዕ ክምሰልተ ተቃሪር ለአፍህሞ። ለደውለት አስክ 250 ብዝሐ ክስሐ ካርቦን ዲብ ደረጀት ስፍር እግል ትክረዩ ትከድም ክምሰል ህሌት ምንመ ተሐብር፣ ፈዓልየቱ ድሁር ክምሰልቱ ላኪን ሰብ መቅደረት ጌሞ። መትሐምራግ ሓለት ጀው ኦሮት ምንለ አስባብ ሀጎጋይ እቅትሳድ ዓለም ጋብእ ክምሰል ሀላ ለሰብ መቅደረት ለሐብሮ። ከግድም ሐይሳም ወሐይሳት መተቅብለትና እግል ለሰዓት ላለዳለ አክባር ቀበት ዐድ ወካርጅ ዲብላ ትማም ህሌና። አርእስ አክባር እንደ ቀረእኮ እግል እሳረሕ ምንኩም። ረኢስ ኢሳያስ ዲብ እቅሊም ሻንዚ ለሀላ ጥዉር ቴክኖሎጂ ዐማር ሐርስ ወማይ ዐፋ። 8 ሰብተምበር እድንያይት አምዕል አብድዮት ቅዌት ዘከረት። 25 መህረጃን ኤረትርዪን ስካን ቶሮንቶ ካናዳ እብ ነያረት ሰርገላ። ዲብ ተልአቢብ ክርየት ምን ሰልጠት ለጠልብ አሴራር ሰላም ገብአ። ዩክሬን ወሱክ ሰዳይት ዐስከርየት ትረክብ። ዲብ ግብለት ኮርያ አሴራር ሰላም መትሐምራግ ሓለት ጀው ለከስስ ገብአ። ደሐን መየው።